መርሐበ ብኩም። እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና ከፎ ህሌኩም። ለእግል ዮም ዱሉይ ለህለ አክባር አዜ እግል ልትቀደም ቱ፣ ከለዐባይ ርእሱ ሰልፍ ክሉ እግል ልትዳሌ ቱ። መስኡል ሽኡን ተንፊዝየት ሰፋረት ኤረትርያ እት ኩዌት ዲብ ዕላቀት ለረከዘ ህድግ ወደ። ዲብ አስመረ ተእሂል ፊልም ወድራማ ለነስአው ደሐረው። እት ምዴርየት ፎሮ ሕርያን መስኡሊን እዳራት ገብአ። አምሪካ ወፊሊፒንስ ናይ ምድር ወበሐር ተድሪብ ሕበር አንበተያ። ርኢስ ወዘራእ ፓኪስታን ዑምራን ካን ቅዋት ካርጅ አትዓገበ። ሕኩመት እስፓንያ እብ ሰበብ ሐርብ ዩክሬን ዝያድ 17 ቢልዮን ዶላር እግል ተአፍግር ቀረረት። ምነ አርእስ አክባር ተፋሲል አክባር። መስኡል ሽኡን ተንፊዝየት ሰፋረት ኤረትርያ እት ኩዌት አሰይድ ሑመድ የሕያ ሓሊ ዮም 20 ማርስ ዲብ አደቀቦት ዕላቀት ለረከዘ ህድግ ወደ። አሰይድ ሑመድ ምስል ሴድያይ ወዚር ካርጅየት ኩዌት እት ቀድያት አፍሪቅያ ሰፊር ዐሊ ሱሌማን አሰዒድ ዲበ ወደዩ ህድግ፣ ሄራር ዕላቀት ኤረትርያ ወኩዌት ሐቆ ሐበረ፣ ዲብ አብካት ክሰት ረአስማል ወሸራካት እቅትሳድ ወመዓወነት ሀድገው። ለክልኤ ለጀሀት ዲብ ቀድያት ተዕሊም፣ ዓፍየት ወብዕድ ክዳማት ቀደም እላ ለትፈረመ እትፋቅያት ፕሮቶኮል አትሐሶሳይ ወሐዲስ ፈረሞት ዲብ ጠወሮት ለዕላቃት ዶር ክምሰል ቡ ዲብ መፋሀመት ባጽሐው ከለው። ሴድያይ ወዚር ካርጅየት ኩዌት እት ቀድያት አፍሪቅያ ሰፊር ዐሊ ሱሌማን እብ ተውሳክ፣ ዐዱ ዕላቀተ ምስል ድወል ምፍጋር ጸሓይ አፍሪቅያ እብ ዓመት፣ ምስል ኤረትርያ ህዬ እብ ፍንቲት እግል ትጠውር ወተአፈይሕ ለባቱ ምራድ ወመዳላይ አከደ። ሽኡን ዓዳት ጀብሀት ሸዕብየት እግል ዲሞቅራጥየት ወዐዳለት እብ መናሰበት እድንያይት አምዕል ትያትር፣ መጃላት ድራማ ወፊልም መደት ሐምስ ወርሕ ለአድረሰዮም 70 አንሳት ለብእቶም 130 ሸባባት ማሌ 27 ማርስ አድሐረ። ለተእሂል ዲብ ክቱብ፣ ተምሲል ወመርሐት ለረከዘ ዐለ። ዲብ በዕደት ለተእሂል ምህነት፣ እምር፣ አክላቅያት ብቆዕ ለጸረው ወዓዳት ወሰዋልፍ ሙጅተመዖም እበ ለለአምሮ ወለልሐፍዞ ፈናኔን እግል ልፍረው ለአመመ ክምሰልቱ፣ ዲብ ዐቦት ፈን ዐድነ ህዬ ዶር ክምሰል ቡ ትሸርሐ። ወኪል ለትደሐረው ዲብ አስመዐ ከሊመት፣ ምነ ተእሂል አክላቅያት ወንዛም ምህነት ክምሰል ከስበው እንዴ ሐበረ፣ እግል ሰርገለ ተእሂል ለከድመው ጀሀት ሐመደ። ዲብ ደንጎባ ለደርሰው ለዳለ እሎም ሸሃዳት ምን መፈውድ ዓዳት ወርያደት ሰፊር ዘመደ ተክሌ ትከበተው። ለደርሰው እብ ጀህቶም ለእላ ከስበው ምህነት ለልረዕፌ ቀደመው። እት ሳዋ እብ መዓወነት መሕበር ወጠን ሸባብ ወደረሰ ኤረትርያ፣ መርከዝ ተእሂል ምህናት ወመርከዝ ተድሪብ ክድመት ወጠን ዲበ ትነዘመ ናይ ሰለስ ወርሕ ተእሂል ኤዲቲንግ፣ ተስዊር ወግራፊክስ ለነስአው 15 አንሳት ለብእቶም 35 ደራሳይ መርከዝ ተእሂል ምህናት ሳዋ ትደሐረው። ዲብ ዮም 26 ማርስ እተ ገብአት ዓደት መድሐራት፣ መስኡል መሕበር ወጠን ሸባብ ወደረሰ ኤረትርያ ዲብ መርከዝ ተእሂል ምህናት ሻብ ሐሰን መሐመድ ኖር ዲብ አስመዐ ከሊመት፣ ለደሐረው ለከስበው እምር እብ ሽቅል እንደ ጠወሩ፣ እግል ብዕዳም መሰል ሰኔት እግል ልግብኦ ትፋነ። ሙዲር መርከዝ ተእሂል ምህናት ሙደርስ ተስፋይ ተወልደ እብ ጀህቱ፣ አህምየት ለተእሂል ዲብ ጠወሮት መቅደረት ናይለ ሸባብ እንደ ረከዘ፣ ለደርሰው ህዳፍ ወመሃምለ ተእሂል እብ ዋጅብ እግል ልፍሆሙ አትፋቀደ። እት ደንጎባ ለፈደበው ጀዋእዝ ክምሰል ተሀየበው ወኪል ኤሪና ሐበረ። እት ምዴርየት ፈሮ ምን ዮም 22 ፌብርዋሪ አስክ 24 ማርስ፣ እት 14 እዳራት ደዋይሕ ሕርያን መስኡሊን እዳራት ደዋይሕ መመቅረሐት ሽቅል ወልጃን ደገጊት ገብአ። እት እዳረት ለምዴርየት መስኡል መሻርዕ ወመታብዐት ደገጊት አሰይድ ገብረሂወት ገብረእዝጋብሄር እግል ኤሬና እተ ሀብአ ሐብሬ፣ ቀደም እለ ምን 9 ፌብርዋሪ አስክ 21 ማርስ ለገብአ ትፋዝዖት ዲብ ሰፋየት ወሰርገል ሽቅል ዶር ክምሰል ቀደመ ሸርሐ። እት ደንጎበ፣ 14 መስኡሊን እዳራት ደዋይሕ፣ 14 መመቅረሐት ሽቅል ወአርበዕ አንሳት ለብእቶም 71 ልጃን ደገጊት ክምሰል ተሐረው አፍሀመ። ስካን እብ ዓመት ለአርአወ መሻረከት ለሐመደ አሰይድ ገብረሂወት፣ መሻረከት አንሳት ላኪን ክመ ልትሐዜ ሰበት ይዐለት፣ ዲበ መጽእ ወክድ ፈሀም ሙጅተማዕ ዲብ መሻረከት አንሳት እግል ልዕቤ እግል ልትከደም አትፋቀደ። ሙዲር ምዴርየት ፎሮ አሰይድ ዑስማን ዐረፋ፣ ለእት ክድመት ለጸንሐት መስኡሊን እዳራት ደዋይሕ ወመመቅረሐት ሽቅል ሸሃዳት ሐምቴ ሐቆ ሀበ፣ ለሐዳይስ አሰሮም እንደ ጸብጠው ሸዐቦም እብ መሰባል እግል ልክደሞ አትፋቀደ። እሊ ክእነ ዲብ እንቱ፣ ሕርያን መስኡሊን እዳራት ደዋይሕ ገብገብ ወሳን እብ ሰበብ ሪም ምድር ለመጽእ ወርሕ ኦገስት እግል ልግባእ ክምሰልቱ ምን እዳረት ለምዴርየት ለበጽሐተነ ሐብሬ አፍሀመት። እት ምዴርየት ገልዓሎ እዳረት ደዋይሕ በዳ ወቡየ፣ እግል 40 ዓይላት ግድዓት ናይ ምሕርበት ሐርብ ምስኩናም ወአንሳት ለረፍዓሀን አጀኒት ምስኩናም ለበን ዓይላት ሰዳየት መዋድ ገብአት። መስኡል መክተብ ውዛረት ዐመል ወመንገፎ እጅትማዕየት ዲብ ምዴርየት አሰይድ መሐመድ ዐብዱ፣ እግል ኤሪና እተ ሀበየ ሐብሬ፣ ለሰዳየት አተላላይ ናይለ እግል አጥፍሖት መናበረት ምስኩናም ወዓይላት ምን ወክድ እት ወክድ ገብእ ለጸንሐት ሰዳየት ክምሰልቱ እንደ ሐበረ፣ ረዓየት ወሰዳየት ዓይላት ሹሀዳ ወግድዓም ሐቴ ጀህት ለገንሕ ሰበት ኢኮን፣ ክሉ መዋጥን መሻረከቱ እግል ለአዚድ አትፋቀደ። ለዓይላት እብ ጀህተን ምን ወክድ እት ወክድ ለትገብእ ለን ሰዳየት ተአምርተ ዲብ ኤሪትርያ ለሳብቀ ለመድ መዓወነት ሕድ ክምሰልቱ እንደ ሐበረ፣ ምን መታካይ እደ ብዕዳም እግል ድሓኖ ደማን ወአተላላይ ለቡ እተይ ለቡ በርናመጅ አትሓደሮት እግል ልግበእ እግለን ትፋነያ። አንፋር መሕበር ተዓውን ከፈፍል ዴሽ 70 ወ16 ለእሉ ሸትለው ዕጨይ መታብዐት ወመርዐየት ክምሰል ወዱ እሉ ሸርሐው። አንፋር መሕበር ተዓውን ከፈፍል ዴሽ 70 ወ16 ለዐለው፣ ዲባ ሐልፈት ከረም ዲብ አቅሊም ምግብ ድዋራት ማይ ድምነት ምነ ሸትለው ዕጨይ ለዝያድ 95 ምእታይት ክምሰል በቅለ ርኢስ ለመሕበር ምናድል ዐንደብርሃን ፍስሃይ ሐበረ። ለእሉ ሸትለው ዕጨይ እግል ራዑ ወለሐራ እግል ልበድሎ ለሐልፈት ሰንበት ንኢሽ 26 ማርስ ኬዋ እተ ወደው እተ ኢነት ዲበ ሀበየ ሐብሬ፣ ምናድል ዐንደብርሃን ምን 50 እስክ 70 ነፈር ዲብ ወርሕ አርበዕ ዶል ዲብ ልትፈረሮ ወድዋ ለጸንሐው መታብዐት ወመርዒት ዲብ ዐቦትለ ዕጨይ ዶር ዐቢ ክምሰል በ እንደ ሸርሐ፣ ዲበ ትመጽእ ከረም እግለ ሸትሉ ለገብእ ሕፈር ክምሰል አዳለው አትአመረ። ዲበ ኬዋ ለሻረከው አንፋር እተ ሀበው ረአይ፣ ለሽቅል እት ረአስለ እግደ ሀደፉ ውፋቆም ወውሕደቶም ለልአተርድ ወአተላላዩ ለልአክድ ክምሰልቱ እንደ ሐበረ፣ በዐል ሰልጠት ዕጨይ ወሐይዋን ከደን ርክብት ለህሌት ፍገሪት እንደ ፈሀመ አተላላዩ እግል ለአድምን ትፋነው። ሓይሳም ሙተቅብለትና አክባር ቀበት ዐድ ዲብል እንደ አትማምና፣ አዜ ዲብ አክባር ካርጅ እግል ነዐዴክም። አምሪከ ወፊሊፕንስ ቀደም እላ ምነ ወደያሁ ማ ለዐበ ክምሰልቱ ለልትሀደግ ናይ ምድር ወበሐር ተድሪብ ሕበር ዮም 28 ማርስ አንበተያሁ። እትሊ ዲብ አርድ ፊሊፕንስ ገብእ ለህላ ናይ ክልኤ ሳምን ተድሪብ ምን ክለ ለደውለት ዝያድ 9000 ዐስከሪ ሻርኮ ክም ህለው ትሸርሐ። ሀደፍለ ክል ሰነት ለገብእ ተድሪብ ሕበር መቅደረት ዐስከርየት ክልኤ ለጀህት እግለ ደቀቦት ክምሰልቱ ቅያደት ዴሽ ፊሊፕንስ ሐበረው። ምናተ፣ ለተድሪብ እብ ቀድየት ምልክየት በሐር ግብለት ቻይና ምስል ፊሊፕንስ ለኢትትፈሀም ቻይና ለለሓልፈ ልእከት እግል ተህሌ ክምሰል ቀድር መሐልሊን ለሐብሮ። ለተድሪብ ቀድየት በሐር ግብለት ቻይና እግል ልከየልመ ክምሰል ቀድር ምን ቅሩብ ለደለወ ሙተቅብለት ሸርሖ ጻንሓም ቶም። አምሪካ ዲባ ባካት ትወድዩ ለህሌት መትአታታይ፣ ለእብ ቀድየት ስያደተ ለቀንጻ ኢመፍሀማት ምን ገበዩ እግል ኢልሽከፍ ቻይና መቃወመታ ሸርሕ ዐለት። ርኢስ ውዘራእ ፓኪስታን ዑምራን ካን፣ ድድ ቅያደቱ ለገብእ እብ ቅዋት ካርጅ ለልትመወል ሐምላት ገብእ ክም ሀለ አትዓገበ። ርኢስ ውዘራእ ካን፣ ዲብ ሰልጠት እግል ኢለአተላሌ ለገብእ መቃወማት ስም ምንመ ኢሰሜ፣ እብ ቅዋት ካርጅ ለትመወላ ወለትነዘመ ክምሰልቱ ሐበረ። እት ብዙሕ መዳይን ፓኪስታን ድድ ርኢስ ውዘራእ ዑምራን ካን መቃወመት ገብእ ክምሰል አስመና ዲብ ልትአመር፣ አሴራር ብዕድ እግል ተአይዱ እምብትት ክምሰል ህሌትመ ልትሀደግ ሀላ። እሊ ክእነ ዲብ እንቱ፣ ፍንጌ መትቃውመት ወመኢደት ርኢስ ውዘራእ ካን ደጊሽ እግል ኢልቅነጽ ወነዓር እግል ኢልስበብ ሄኒ ፈርሀት ክምሰል ህሌት ትትሐበር። ርኢስ ውዘራእ ካን ምን ክፍለት ሰነት 2018 ፓኪስታን መርሕ ክም ሀላ ልትአመር። ናይ አክር ከበር እስባንያ። ሕኩመት እስፓንያ እብ ሰበብ ሐርብ ዩክሬን ዲብ ዐዳ እግል ልጅረ ለቀድር ናይ እጅትማዕየት ወእቅትሳድ መሻክል እግል ተአክፍፍ ዝያድ 17 ቢልዮን ዶላር እግል ተአፍግር ቅርርት ህሌት። ለዐበ ክፋለ ሜዛንየት እብ መሻክል ሐርብ እብ አውለውየት እዴ እግል ትግበእ እተን ለቀድራ መአሰሳት እግል ትስዴ ናይ ሰልፈት በክት ክምሰል ልውዕል ርኢስ ውዘራእ እስፓንያ ፔድሮ ሳንቼዝ አትአመረ። ምጅልስ ለዐድ ለእስክ ግርበት ወርሕ ጁን ለጸንሕ ቀራር ፈጅር 29 ማርስ እግል ልሳደቅ እቱ መስኢት ህለ። እምበል እሊ፣ ሕኩመት እስፓንያ ዐውል ፕትሮል ወጀማርክ ክምሰል ተአነቅስ ሻርሐት ህሌት። ዲብ እስፓንያ፣ ቀለ አሳሰ ሓጃት መናበረት እብ ዓመት፣ ፕትሮል ህዬ እብ ፍንቲት ለሰበበዩ አሴራር ሰላም ገብእ ክምሰል አስመና ተቃሪር ለአፍህም። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። ርእስ አክባር እብ ድግማን። መስኡል ሽኡን ተንፊዝየት ሰፋረት ኤረትርያ እት ኩዌት ዲብ ዕላቃት ለረከዘ ህድግ ወደ። ዲብ አስመራ ተእሂል ፍልም ወድራማ ለነስአው ደሐረው። እት ምዴርየት ፎሮ ሕርያን መስኡሊን እዳራት ገብአ። አምሪከ ወፊሊፕንስ ናይ ምድር ወበሐር ተድሪብ ሕበር አንበተያ። ርኢስ ውዘራት ፓኪስታን ዑምራን ካን ቅዋት ካርጅ አትዐገበ። ሕኩመት እስፓንያ እብ ሰበብ ሐርብ ዩክሬን ዝያድ 17 ቢልዮን ዶላር እግል ተአፍግር ቀረረት ከሌት። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ እሊ እማም ሀሌና።